መርሐበ ብኩም ወደለ ዲበ ህሌኩም ቃድረት ሰላመት ለትብጽሐኩም መተቅብለት ተለፍዝዮን ኤረትርያ ዮም 24 ማዩ 2025 ቱ። እግል ኩሉ ገቢል ኤረትርያ እት ቀበት ዐድ ወካርጅ ለልትረከብ ወፍንቱይ እግል ቅዋት ድፋዕና አሰናይ ዲብ እለ ቃልየት መናሰበት አብጽሔነ ዲብ እምብል እግል ዮም ለዳለ አክባር እንዴ ጸበጥነ ማጽአምኩም ህሌና። ከከማዩ ዲብ አርእስ አክባር እግል ነአስተብዴ። 24 ማዮ ዒድ ሕርየት ኤረትርያ ረስሚ እብ ሕሽመት ተዐየዳ። እብ መናሰበት 34ይት ዒድ ሕርየት ልእኮታት አሰናይ ልተላሌ። ሸዐብ ኤረትርያ 34 ዒድ ሕርየት እብ ሕሽመት ዛይደት ተሐደረያ። 34ይት ዒድ ሕርየት እብ ደረጀት አቅሊም ቅብለት በሐር ቀያሕ እት ባጽዕ ተዐየዳ። ዒድ ሕርየት እብ ደረጀት አቅሊም ዐንሰበ እት ስታድዮም አስመረ፣ እት ስታድዮም መዲነት ከረን እብ ነያረት ተዐየዳ። ዒድ ሕርየት እሳዋ እብ ለትወቀለት ደረጀት ተዐየዳ። አርእስ አክባር እንታብዕ ጸናሕነ፣ ዲብ ተፋሲል አክባር እግል ዐዴኩም ቱ። 34ይት ረስሚ ዒድ ሕርየት ኤረትርያ መርበይነ ድርዕነ ሐንቴ ለትብል ስቅራት ዮም አልዐስር እት ስታድዮም አስመረ ሰርገላ። ተቅሪር እግል ሀለ ግናቱ ምን ሓምድ አቡበከር እግል ልትቀደም ቱ። 34ይ ረስሚ ዒድ ሕርየት ኤረትርያ መርበይነ ደርዕነ እበ ትብል ስቅራት ዮም አልዐስር እት ስታድዮም አስመረ ሰርገላ። እተ እብ ናይ ሕሽመት ለተሌ ሰላም እግል ሓይስ ርኢስ ኢሳያስ አፈወርቂ ወእብ ዝክረ ሹሀዳ ለአንበተ ውዘራእ ወብዕዳም ሰብ ሰልጠት ሕኩመት ወጀብሀት፣ መስኡሊን ወጠንያይ መሓብር፣ ሜርሐት ደያናት፣ ክምሰሌሁመ እት ኤረትርያ ለመርከዞም ድብሎማስይን፣ ዐዙመት ለገብአት እሎም ጋሻ ወእብ አላፍ ለልትዐለብ ሸዐብ እተ ሐድረ እተ ሙናሰበት ረስምየት፣ ርኢስ ልጅነት ዓያድ ወጠን ሰፊር ዘመደ ተክሌ አሰናይነ ሐቆለ ቤለ፣ እግል አውረሐት ብዙሕ መዳሊት ለገብአ እሉ እት ሰለስ መርሐለት ለትካፈለ፣ ላኪን ለትመቃረሐ በራምጅ ክምሰል ዳለ እሸሬሕ፣ ዶር እግል ለአግደው ጀሃት እግሎም ሐመደ። ርኢስ እስያስ አፈወርቂ እተ አስመዐያ ከሊመት፣ እግል ምሔርባይ ሸዐብ ኤረትርያ እት ቀበት ዐድ ወካርጅ ምስል ኩሎም ፈተቹ ወሑር ሸዐብ ዐለም አሰናይነ ሐቆለ ቤለ። እትሊ ምን ሖል እት ሖል እት ደምቅ መጽእ ለሀላ ጽበጥ ወጀላል ለሀበው ኩሎም ክምሰሌሁመ ልእኮታት አሰናይ ለነድአው ሐምዴሁ ሐቆለ ቀደመ። እት ቀበት ዐድ መንጠቀት ወዓለም ለረከዘ ሸርሕ ፋዬሕ ቀደመ። እተ እግል ሰለስ ሳዐት ለአተላለ እብ ተለፍዝዮን ኤረትርያ ክርን ገቢል ኤረትርያ፣ ክምሰሌሁመ እብ ገበይ ደንደን ሜድያ እብ ተዋስል እጅትማዒ ሙባሽር ለጠለቀ እሕትፋል ረስሚ፣ እብ ዕፌ ጣኢራት ሐርብ ለተለ፣ እግል ጄሽ ሸዕቢ ተሕሪር ኤረትርያ፣ ቅዋት ምድር፣ በሐር፣ ዐስተር ወቦሊስ፣ ክምሰሌሁመ አንፋር ክድመት ወጠን ለወክል ጋምል አሴራር ዐስከርየት፣ እብ አንፋር 37ይት ደውረት ክድመት ወጠን ቀደመ። ለእሕትፋል እብ ሳዕስዒት ለተላ በራምጅ ፈን ዝያድ 4000 ደረሳይ ለሻረከው እቱ ዕፈ ሙሲቀት፣ ክምሰሌሁመ ብዕድ ጽበጥ እቡ ናይር ዐለ። እት ቀበት ዐድ ወካርጅ ለነብር ሸዐብ ኤረትርያ እግል 34ይ ዒድ ሕርየት ዐዱ፣ እብ በራምጅ ዓዳት፣ ዳሳት መዕያ፣ ዕፈ ሸዋሬዕ፣ ጅግረ ርያደት፣ አሴራር ዐስከርየት ክምሰሌሁመ ብዕድ ጽበጥ ናይር እቡ ለዐይድ ክምሰል አስመነ ለልትአመር ቱ። ነሐምደከ ሓምድ አቡበከር። ዲብ ብዕድ ኸበር ምን ንትዐዴ፣ ሜርሐት መምለከት ኡርድን፣ ጀምሁርየት ብሩንዲ፣ ጀምሁርየት ብኒን፣ ጀምሁርየት ማልዲቭስ እብ መናሰበት 34ይት ዒድ ሕርየት እግል ሸዐብ ወሕኩመት ኤረትርያ ልእኮታት አሰናይ ነድአው። መልክ ኡርድን ዐብደለ ካልኣይ ወርኢስ ጀምሁርየት ብሩንዲ፣ ክምሰልሁመ ርኢስ ጀምሁርየት ብኒን ፓትሪስ፣ ክምሰልሁመ ርኢስ ጀምሁርየት ማልዲቭስ ዶክቶር መሐመድ ማዊዝ እት ልእኮታቶም እግል ርኢስ ኢሳያስ አፈወርቂ ዓፍየት ታመት ወእግል ሸዐብ ኤረትርያ ህዬ ሰላም ወመትቀዳም ተምነው። ለሜርሐት እብ ስሜት ሕኩመቶም ወሸዕቦም ክምሰልሁመ እብ ስሜቶም እተ እግሉ ነድአው ልእኮታት ምስል ኤረትርያ እት ዐቦት ዕላቀት ክልኢቱ ለጀሀት ክምሰልሁመ ናይ ሕበር አህምየት ለቡ ቅደይ እብ ሕበር እግል ልክደሞ ለቦም ተ ንየት ሸርሐው። እሊ ክእነ ዲብ ህለ ሙዲር ዓም መነዘመት ነብረ ወሐርስ መጅልስ ቅራን፣ ኤፍኦ፣ እታ እግለ ነድአ ልእከት እግል ኤረትርያ ወሸዕበ ሰላም ወመትቀዳም ተምነው። እት ቀበት ዐድ ወካርጅ ለነብር ሸዐብ ኤረትርያ፣ እት ዮም 24 ማዮ 34ይት ሰነት ዒድ ሕርየት እብ ሐበን ዛይደት ወሰእየት ደሐረያ። እብ ዐስሮታት አላፍ ለልትዐለብ ሸዐብ፣ እት ዮም 23 ማዮ አምሱይ፣ ከምሰል ለልሙድ እት ለትፈናተ ሓባር ለቡ አንዋር ለገምላ እግደ ሸዋርዕ መዲነት አስመረ እንዴ ጀምዐ፣ ለትፈናተ ፈረቅ ዓዳት እበ ቀደሙ ለዐለው ሐልየት ለትፋገዕ አምሳ ወሰሰዕ። ክልሕድ ሰር ላሊ ሐቆለ ገብአ ዐስተር መዲነት አስመረ እብ ርቺት እተ በርሀት እቱ ወክድ መሻረከት እግል ሕርየት ወሰላም ለመጠውነ ሹሀዳእ እት ልዘከሮ አማነቶም እግል ለአትምሞ ገለድ አተው። ኤረና ለሰአለቶም መዋጥኒን ህዬ ሸዐብ ኤረትርያ እግለ እብ ዐውል ቃሊ ለአምጸያ ወለአድመነያ ሕርየት እት ክነ ለመስል ቴለል ሰላም እት ለዐይድ ፈርሐት ዐባይ ከምሰል ከልቀቶም እንዴ ሸርሖ፣ ሕሽመት ወሐበን እግል ፍራስ ቅዋት ድፋዕ ቤለው። እሊ ክነ ዲብ ህላ፣ እብ 24 ማዮ 34ይት ሰነት ዒድ ሕርየት ኤረትርያ፣ ዮም አስቦሕ ሳዐት 6 መዳፍዕ ትለካ። እሕትፋል 34ይት ሰነት ዒድ ሕርየት እግል ዲብ ክል ወጠን እብ ለትፈናተ ወራታት ፈን ዳምቅ ከምሰል ዐለ ለልትሐበር ቱ። 34ይት ዒድ ሕርየት እብ ደረጀት አቅሊም ቅብለት በሐር ቀያሕ እት መዲነት ባጽዕ ተዐየዳ። ተቅሪር እግል ሀለ ግናቱ ምን መሐመድ እድሪስ መሐመድ እግል ንታብዑ። 34ይት ሰነት ዒድ ሕርየት እብ ደረጀት አቅሊም ቅብለት በሐር ቀያሕ መርበይና ደርዕና ሐንቴላ ትብል ስቅራት ማሌ ዮም 23 ማዮ ዲብ ስታድዩም መዲነት ባጽዕ እብ ነያረት ተዐየዳ። ዲብለ ውቁላም ሰብ ሰልጠት ሕኩመት ወጀብሀት ለሐድረው እተ ዓደት፣ ሙዲረት ዓም ቅስም ዓዳት ወርያደት አሰይደ ዘይነብ ዑመር ዲበ ቀደመተ ከሊመት፣ በራምጅ እሕትፋል ሕርየት ምን ዮም 10 ማዮ እንደ አስተብዳ፣ እብ ናይ ዓዳት ወርያደት በራምጅ ዲብ ኩለን እዳራት ደዋዬሕ ወምዴርያት እብ ነያረት እት ልትዐየድ ክምሰል አስመነ እንደ ሐበረት፣ አዳወሮት ለዘት አርዛቅ በሐር እብ አጀኒት፣ ዕፌ ሐረከት ካሊስቴኒክስ እብ ደረሳ፣ ዕፌ ዓዳት እብ ቅዋት ድፋዕ እግል ሸዐብ፣ ዳሳት መዐያ ወዕፌ ማርሽን ጄሽ ወባዛር ክፋል ናይላ በርናምጅ ክምሰልቱ ሸርሐት። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀት ህዬ፣ ሸዐብ ኤሪትርያ ዓድል ንዳሉ እግል ሕርየት፣ እግል ዐወቶት ወስያደቱ እግል አድመኖት ለደፍዐዩ ዐውል ቃሊ እንደ አሸረት፣ እብ መቅሬሕ ሸዐብ ወቅዋት ድፋዕ ልሰርገል ለህላ በራምጅ ዐማር፣ እብ ዋይዲባት አባያም እግል ለተዐንቀፈ አብካት ዲብ ሰርገሎት ዶሩ ለአገዴ ክምሰል ሀላ እንዴ ሸርሐት፣ ዒድ ሕርየት እግል አግመሎት መሻረከት እግለ ወደው ጀሃት ሐመደት። ለዒድ እብ ዐስከርያይ ማርሽን አንፋር ቅዋት ምድር፣ ቅዋት ጀው ወበሐር፣ ናይ ዓዳት ወፈን መዳሊት ክምሰልሁመ ሐረከት ካሊስቴኒክስ ጋምል ወንዉር ዐላ። እሊ ክእነ ዲብ እንቱ፣ መናሰበት 34ይት ሰነት ዒድ ሕርየት ለዳላ ካርኒቫል ዓዳት ዲብ ዮም 22 ማዮ ዲብ አግዳ ሸዋሬዕ መዲነት ባጽዕ ገብአ። እሊ መዓወነት ቅስም ዓዳት ወርያደት አቅሊም ቅብለት በሐር ቀያሕ ወእዳረት መዲነት ባጽዕ ለዳላ፣ እብ ናይ ዓዳት ለበብስ ወትልህያታት ቆምያት ለገረማ በርናምጅ፣ እብ መሻረከት መዐያ ስካን ሰልአስ እዳራት ደዋዬሕ፣ ደረሳ፣ ሸቃላ ወአንፋር ጄሽ ምን ባካት ሲነመት ስጋለት አስክ ትምሳል ሹሀዳእ ጥዋሎት ቱ ለገብአ። ሹክራን መሐመድ እድሪስ መሐመድ። አዜመ ዲብ ብዕድ ኸበር ምን ንትዐዴ፣ 34ይት ሰነት ዒድ ሕርየት እብ ደረጀት እቅሊም ዐንሰባ ውቁላም ሰብ መዝ ወእብ አላፍ ለልትዐለብ ሸዐብ እተ ሐድረው እቱ፣ እት ዮም 23 ማዮ እት ስታድዮም መዲነት ከረን እብ ነያረት ዐየዳ። ሙዲር ዓም ቅስም ዓዳት ወርያደት እቅሊም ወመመቅረሓይ ልጅነት አዕያድ አሰይድ ስራጅ ሐጂ እተ አስመዐያ ከሊመት፣ እለ መናሰበት ካብረት ወእብ ሕሽመት እግል ትትዐየድ መሻረከት ዛይደት ሸዐብ፣ ዴሽ ወደረሳ ሄራር ንዳልነ ወለሐልፈ መታክል ወእቱ ለትረከበ ሰዋልፍ ለሸርሕ ለትፈናተ ጽበጥ ፈን ከምሰል ዳለ ሸርሐ። ሓክም እቅሊም ዐንሰበ ሰፊር ዐብደለ ሙሰ ህዬ፣ እግል መዕነት ሕርየት ለገብእ እሕትፋል ወሕሽመት እት ሸርሕ፣ እሊ ዐውል ቃሊ ለትረከበት ሕርየት እት ወራት ዐማር ድፋዕ እግል ለሀሌ፣ እግል ልሰርገል ለሀለ በርናምጃት ፍሬሁ እት ደምቅ መጽእ ክምሰል ህለ አብረሃ። እተ መናሰበት ለትፈናታ ወራታት ፈን ቀደማ። መሻረከት እተ እግሉ ሀበው አራእ፣ 24 ማዮ አምዕል ሕርየት መስኡልየት ዐባይ ሰበት ተረፍዐና፣ እብ ዐማር እግል ልትረሸድ ወእብ ምስተቅበል እግል ንክደም ከምሰል ለአክዶ ሐበረው። እት አቅሊም ዐንሰበ 34 ዒድ ሕርየት እብ በርናምጅ ሳምን ሕርየት መዳርስ፣ ዕፈ ዓዳት፣ ሰሚናራት፣ ካርኒቫል፣ ጅግረ ርያደት ወብዕድ እቡ ናይር ከምሰል ዐለ ምን ለአካን ለበጽሐተነ ሐብሬ ተአፍህም። 34ይት ዒድ ሕርየት መርበይነ ድርዕነ እበ ትብል ስቅራት ሳወ ዮም 23 ማዮ እብ ለትፈናተ ጽበጥ እብ ለትወቀለት ደረጀት ተዐየደት። እተ ቃኢድ መርከዝ ተእሂል ቅዋት ድፋዕ ኤረትርያ ሜጀር ጀነራል ዑስማን፣ ዐፍወን፣ ረመዳን ዑስማን አውልያይ ወቃኢድ መርከዝ ተእሂል ክድመት ወጠን ኮሎኔል ደበሳይ ግደይ ላብእቶም ቅያደት ወመሻረከት ለሐድረው እተ እሕትፋል አንፋር 37ይት ደውረት ክድመት ወጠን ናይር አሴራር ዐስከርየት ቀዱመት ህለው፣ ቀውምያትነ ወውሕደትነ ለሸርሕ ለትፈናተ ጽበጥ ፈን ቀደመው። ኮሎኔል ደበሳይ ግደ እተ አስምዐያ ከሊመት፣ አምዕል ሕርየት ለእግሉ ደፈዕነ ሄራር ድቁብ ወለእግሉ ደፈዕነ ዐውል ቃሊ እት ለአትፋቅድ ገለድነ ለእንጀድድ እተ ከምሰልተ እት ሸርሕ፣ ገለድነ እት ሀደፉ በጽሕ ከምሰል ህላ ለቡት ንየት ሸርሐ። ሕነ ሰብ በክት ሕነ ላቤላ ምን ስያደት ወደማነት ለባ ደውለት ሰበት እመልክ ላቤላ ኮሎኔል ደበሳይ ግረ እላመ እብ ፈዛዐት ዛይደት ወሕደት ትርደት እግለ ትመጸነ ጻብኢት እት እንጋቢህ ዐድና እግል ንብኔ ወሰላመ ወመስኩበታ እግል ነአድምን ፋና። እት ደንጎባ እብ መጃል ጅግራ ለትነዘመ በርናምጅ ለተዐወተው ጃኢዛት ነስአው። ናይ ደንጎበ ከበር። ዒድ ሕርየት እርትርያ መርበይነ ድርዕነ እበ ትብል ስቅራት፣ እብ መዓወነት ጃልያት ሰፋረት እት ርያድ ጅደ ስዑድያ፣ ከምሰልሁመ ካይሮ ምስር እብ ነያረት ተዐየዳ። እተ እት ዮም 22 ማዮ እት ርያድ ደረሰ እድንያይት መድረሰት ጃልየት እርትርያ እበ እግሉ ቀደመው ጽበጥ ለአንበተ በርናምጅ ርኢስ ጃልየት አሰይድ ተስፋይ ተክሌ መዕነት ሕርየት ለሸርሕ ከሊመት አስመዐ። መስኡለት ሽኡን ተንፊዝየት ሰፋረት እርትርያ አሰይዳ ወይኒ ገብረዝግሄር እብ ተረታ፣ ራትዕ መርበይነ ስያሰትና እብ ርእየት ዋድሐት እስትራቲጅያይ ሜርሒት ስቡል ሸዐብ ወዴሽ ለደፍዐ ሰበት ለብስ ኩሉ ሸዐብ እርትርያ ወቅዋት ድፋዕነ አሰናይ ትቤ። ጃልየት እርትርይን ስካን ጅዳ ወድዋራት ዮም 21 22 ማዮ እተ ገብአ እሊ ለሸብህ በርናምጅ ህዬ ደረሰ እድንያይት መድረሰት እበ ቀደመው ለትፈናተ ጽበጥ እቡ ናይር ከምሰል ዐለ ምን ለአካን ለበጽሐተነ ሐብሬ ተአፍህም። እተ ውቁል አው እተ ዓም ቁንስል አሰይድ ዐብዱረሕማን ዑስማን ወርኢስ ጃልየት አሰይድ ዐብዱልቃድር መልክ ለልትረከቦ ዲቦም ሰብ መዝ ለሻረከው እቱ ዓደት ወጠንያዊ ሰዋልፍ ለልአደምቅ አሽዓር ወሐልየት ቀደማ። እሊ ክእነ ዲብ ህለ፣ እብ መዓወነት ጃልየት እርትርይን ስካን ካይሮ ወሰፋረት ደውለት እርትርያ እት ምስር ለዳለ እሕትፋል እት ዮም 21 ማዮ ገብአ። እተ ሰርገል በርናምጅ መስኡል ተንፊዚ ሰፋረት ደውለት እርትርያ አሰይድ አማን ዐብዱልዋስዕ እተ እግላ ቀደመ ከሊመት፣ ዒድ ሕርየት መትመጦርላ ትከልቀ ለውቀት መስኡልየት ዐባይ ለተረፈዕ ከምሰልታ ዲብ ለሐብር፣ መዋጥኒን እሊ ዋጅብ እንደ ፈህመው እብ ገበይ በርናምጅ እብ ፈዛዐት እግል ልሻርኮ አትፋቀዳ። አኽባር እንዴ ነአተምም፣ አርእስ አኽባር እንዴ ደገምነ እግል ንሳረሕ ምንኩም። 24 ማዮ፣ 34ይት ዒድ ሕርየት እርትርያ ረስሚ እብ ሕሽመት ተዐየዳ። እብ መናሰበት 34 ዒድ ሕርየት ልእኮታት አሰናይ ተላሌ። ሸዐብ እርትርያ 34 ዒድ ሕርየት እብ ሕሽመት ዛይደት ተሐደረያ። 34ይት ዒድ ሕርየት እብ ደረጀት አቅሊም ቅብለት በሐር ቀያሕ እት መዲነት ባጽዕ ተዐየዳ። ዒድ ሕርየት እብ ደረጀት አቅሊም ዐንሰበ እት ስታድዮም መዲነት ከረን እብ ነያረት ሐሸማ። ዒድ ሕርየት እሳዋ እብ ለትወቀለት ደረጀት ተዐየዳ። እግለ መታብዐትኩም ዲብ ሐምድ እግል ዮም ለአደለናሁ አክባር ዲብ እለ ታምም ህለ። እብ ድግማን እግል ኩሉ ሸዐብ ኤረትርያ ሰናይ ዲብ 34 ሰነት ዒድ ሕርየት ነብጽሕነ ዲብ እምብል እግል እሳራሕ መንኩምቱ ከምስል ለተሌ በርናምጃት ምስል ኬር በርከት።